गणमाध्यम जानिया को पाइली मु भाभी नथिली जे कांग्रेस घर भीतर सुधार आनिबो किंतु एपरि एक कार्यानुष्ठान ग्रहण करछंती। देखंतु कांग्रेस नेता राहुल गांधी जो वाक्य सब से कहती डरो मत से अनुप्राणित ही कांग्रेस दलर भितरे जो कार्यक्रम चली जहाद्वारा दल सारा भारत वर्ष रे धीरे धीरे दुर्बल हो जाउची एवं ओडिशा रे मध्य 6 गोटी निर्वाचन रे पराजय वरण करची। तारी उपरे मु मैडम सोनिया जी को एक पत्र लिखी जहाँ कड़ुआ सस थिला ता जनईथिली एवं सबु सीडब्ल्यूसी मेंबर को मध्य देइथिली। परवर्ती अवस्था रे ता प्रेस रे भगट हला। मु धन्यवाद जनईबी समस्त इलेक्ट्रोनिक्स मीडिया प्रेस मीडिया केवल ओडिशा नुह जातीय गणमाध्यम को मध्य ए पत्र को गुरुतर सह नहीं समस्त या ऊपर आलोचना कले दीर्घ सप्ताह धरी। तेणु मोर जो कांग्रेस दलर विचारधारा कांग्रेस दल को सुधारिया उद्यम थिला ता सर्वोच्च नेतृत्व पाखे पहुंची आलोचना परिसरभूत होईची। तेणु मु सेथिरे खुशी अच्छी जे परवर्ती अवस्था रे कांग्रेस या ऊपर निश्चित कार्य ग्रहण करिवो। शुणु अर्थ बुझी पारिछंती एवं मु मध्य कहि सारिछि जे या ऊपर निश्चित रूपे परवर्ती अवस्था रे देखिबे आपण नेशनल लीडरशिप आलोचना हबो एवं गोटे हैंडल जो दबार थिला कांग्रेस रो कार्यकारिणी कमिटी को से हैंडल टा मु धरई देइछि जे कोट ना कोठी ऊपर के मो खोली पारु नथिले निश्चित आलोचना हबो। मु कांग्रेस मते बहिष्कृत करिछि कांग्रेस मु बहिष्कृत हेइछि प्राथमिक सदस्यतारू किंतु मो विचारधारा रू कांग्रेस दूरे पारिबो नहीं। मोर जो कांग्रेस रो विचारधारा मो मध्य अछि आम परिवार कांग्रेस सहित संश्लिष्ट थिले कांग्रेस सहित मत दूरे दी पारे किंतु मो मध्य कांग्रेस को देई परिबनी कि मो विचारधारा रू कांग्रेस को दूरे परिबनी। एबे आपण राजनीतिक भाग्य भविष्य पारे देखछन कोन करिवे देखंतु ये तो मु वर्तमान सकाळे तेणु मु मोर जो माने समर्थक अछंती ओलिसर अछंती जो माने परामर्शदाता अछंती समस्त सहित आलोचना कला परे परवर्ती पदक्षेप कौन हबो मु ताकू ग्रहण करिवि। मु खाली एति कहि रखियो चाहे मु 24/7 समाज रो कर्मी समाज पई कार्यक्रम करे राजनीति तार एक प्लेटफॉर्म। तेणु आगो को चली मध्य एथुरु विराम नबार प्रश्न हो। सर ये प्रथम तरह घटना जानी सुनी की इनवाइट करनथिले तो आगो को आपनकर किछि गोटे योजना देखंतु मोर विचारधारा कांग्रेस सहित अछि रहिबो बोली आपन कहि सारिछि मु या पर आउ अधिका किछि कहया उचित मने करू नै। ये प्रथम थर नुए आपन को गत थर मते एंती करा जायतिला पुनी आपन जियो वर्तमान मु से विषय रे कोनसी चिंता करी नाही। दल जेहेतु मते एक्सपेल कर देछि मोर सदस्यता विड्रॉ कर देछन्ती प्राथमिक सदस्य मते बहिष्कृत करिसंती तो मु वर्तमान कांग्रेस दलर सदस्य नु विचारधारा मो भितरे कांग्रेस दलर अछि कांग्रेस पई अछि किंतु मु कांग्रेस दल सदस्य नु मु से ऊपर किछि कहया उचित मने करै। दल को आईना देखेबा काळ होला कि आपण पई देखंतु जे आईना देखिबार साहस रखि थाए से सबुथि पई प्रस्तुत होई थाए। तेणु दल को जदि आईना देखई मोर विचारधारा को आईना देखई जदि मो ऊपर कोनसी कार्यानुष्ठान ग्रहण कराइछि मु ताकू खुशी ग्रहण करूछि एथि पई जे दल निश्चित रूपे या ऊपर आलोचना करिवो आगो को दल मजबूत सर आउटे कथा आपण सर आपण को ऊपर एते बडा आउ ता ऊपर तर्जमा करिवा आलोचना करिवा ठीक हबो नहीं। तेणु आमे राहुल गांधी को अनुसरण करूथुलु एवं तांकर जो गोटे वाक्य थिला सब बळे से कहंती जे कांग्रेस दलर जो माने कर्मी अछंती से माने उछन शेयर बाबर से कहा को डरंती नहीं डरो मत। तेणु मु मध्य ता अनुभव करी कांग्रेस दल भितरे जा भूल होउची ताकू न डरी की मु लेखिकी देइथिली किंतु परवर्ती अवस्था रे ताहा से माने निज ऊपर इम्प्लीमेंट करले नहीं पर को कहया पे सुविधा हुए। तेणु एथि अनुमान हला जे नेतृत्व आपन तो राहुल गांधी मरिका छाड़ी पुनी आपन कहउछन तांगा आदर्श अनुप्राणित राहुल गांधी आमर सर्वोच्च नेता यदि से भी भूल करिवे ताले आमर कहबार अधिकार अछि। तांकरी वाक्य जा थिला हमें कोई किछि भूल करना रिग्रेट करना मु रिग्रेट करी नहीं
ଏହା କହିବାର ଆବଶ୍ୟକତା ଥିଲା ଏବଂ ପରବର୍ତ୍ତୀ ଅବସ୍ଥାରେ କଂଗ୍ରେସ ପାଇଁ ଏହା ଭଲ ହେବ। ସାର୍ ଅର୍ଥ ଆପଣ ଜାଣିଥିଲେ ଯେ ଏଇଟା ହବ ଦେଖନ୍ତୁ ମୁଁ କାହା ସାଙ୍ଗେ ଆଲୋଚନା କରିନି ଏ ବିଷୟରେ, ମୁଁ ଆଲୋଚନା କରିବି ଏବଂ ତାପରେ ପରବର୍ତ୍ତୀ ନିଷ୍ପତ୍ତି ମୁଁ କହିଛି ଆପଣଙ୍କୁ ଯେ ମୁଁ ରାଜନୀତି କରିବି ଏବଂ କରିବି 24/7 ମୁଁ ରାଜନୀତି କରେ ଏବଂ ସମାଜର କାର୍ଯ୍ୟକ୍ରମରେ ମୁଁ ନିଜକୁ ନିୟୋଜିତ କରିଛି ଏବଂ ମୁଁ ଆଲୋଚନା କଲା ପରେ ପରବର୍ତ୍ତୀ କୌଣସି ରାଜନୈତିକ ଦଳ ଯୋଡି ହେବେ କି ନୂଆ ଦଳ ଗଠନ ଚର୍ଚ୍ଚା ହେଉଛି। ଦେଖନ୍ତୁ ମୁଁ ଜାଣିନଥିଲି ଏପରି ଏକ କାର୍ଯ୍ୟାନୁଷ୍ଠାନ ହବ ବୋଲି, ତେଣୁ ମତେ ଟିକେ ସମୟ ଦିଅନ୍ତୁ ଚିନ୍ତା କରିବା ପାଇଁ, ଆଲୋଚନା କରିବା ପାଇଁ, ତାପରେ ପରବର୍ତ୍ତୀ ସୋଫିଆ କଂଗ୍ରେସ ଦଳର ବିଧାୟିକା ଅଛି ଏବଂ ତାହାର ୟା ସହିତ କିଛି ସମ୍ପୃକ୍ତି ନାହିଁ, ସେ ତାର କାର୍ଯ୍ୟକ୍ରମ ନିଜେ କରିବ। ଆପଣ ପୂର୍ବରୁ କହିଥିଲେ ମଧ୍ୟ ଚିଠିରେ ବି ଆପଣ ସୋଫିଆ ନାଁ ବି ମେନସନ କରିଛନ୍ତି। ସେ କଂଗ୍ରେସ ଦଳର ବିଧାୟିକା ଅଛି, ଯଦି ବିଧାୟିକା ଅଛି ତା ନିଜର ଚିନ୍ତା କରିବାର ଶକ୍ତି ଅଛି, ତେଣୁ ୟା ଭିତରେ ଦୟାକରି ଯେହେତୁ ମୁଁ ପ୍ରଥମରୁ କହିଥିଲି ଯେ ୟା ଭିତରେ କାହାକୁ ମୁଁ ସଂଶ୍ଳିଷ୍ଟ କରିନାହିଁ, ମୁଁ ବ୍ୟକ୍ତିଗତ ଭାବରେ ଲେଖିଥିଲି ଚିଠି ଏବଂ ଯାହା ବି ହେବ ବ୍ୟକ୍ତିଗତ ଭାବରେ ମୋ ଉପରେ ହେବ, ତେଣୁ ମୁଁ ସେଥିପାଇଁ କାହାକୁ ଏଥିରେ ସଂଶ୍ଳିଷ୍ଟ କରିବାକୁ ଚାହୁଁନାହିଁ। ମୋର ଯେଉଁମାନେ ୱେଲ୍ ୱିଶର ଅଛନ୍ତି, ମୁଁ ସମର୍ଥକ କଥା ବି କହୁନି, ଯେଉଁମାନେ ମୋର ୱେଲ୍ ୱିଶର ଅଛନ୍ତି, ଯେଉଁମାନେ ମୋତେ ପରାମର୍ଶ ଦିଅନ୍ତି, ଆଜିକା ଘଟଣା ପରେ କ'ଣ ପରାମର୍ଶ ତାଙ୍କଠୁ ମୁଁ ଗ୍ରହଣ କରିବି, କ'ଣ କାର୍ଯ୍ୟକ୍ରମ ହେବ, ପୁଣି ପରବର୍ତ୍ତୀ ଦୀର୍ଘ ବର୍ଷର ପରିଶ୍ରମ ପାଣିରେ ପଡିଲା କି ଆଜ୍ଞା? ଦୀର୍ଘ ବର୍ଷର ପରିଶ୍ରମ ପାଣିରେ ପଡିଲା କି? ଦୀର୍ଘ ବର୍ଷ ଆପଣ କଂଗ୍ରେସ ଆମେ ଯେଉଁ କାର୍ଯ୍ୟକ୍ରମ ସମାଜରେ କରୁ ସେଟା ଲୋକଙ୍କ ପାଇଁ କରୁ। ମୁଁ ଆନନ୍ଦିତ ଅଛି ଯେ କଟକ ସହରବାସୀ ମୋତେ ଗ୍ରହଣ କରିଛନ୍ତି ବ୍ୟକ୍ତିଗତ ଭାବରେ ଏବଂ ଆମେ ଲୋକଙ୍କ ପାଇଁ କାର୍ଯ୍ୟକ୍ରମ କରୁଛୁ। ତେଣୁ ଇଏ ଯେଉଁ ମୁଲଚାଲ ଯେ ମୁଁ ଏଠୁ ବିଦା ହେଇଗଲି ପାଣିରେ ପଡ଼ିଯିବ ନାହିଁ, ଆମେ ଲୋକଙ୍କ ସେବା କରୁଛୁ, ସେଥିରେ କୌଣସି ପ୍ରକାର କମି ହେବ ନାହିଁ। ସଭାପତି ପଦ ଆଉ କଂଗ୍ରେସ ଯେହେତୁ ମୋତେ ବହିଷ୍କୃତ କରିଦେଇଛି, ମୁଁ ତା ଉପରେ ଆଉ କୌଣସି ଟିପ୍ପଣୀ ଦେବା ଉଚିତ ମନେ କରିବି ନାହିଁ, ସମସ୍ତେ ଯେଉଁମାନେ କଂଗ୍ରେସ ଦଳର ଅଛନ୍ତି ବରିଷ୍ଠ କନିଷ୍ଠ ସମସ୍ତେ ମୋର ବନ୍ଧୁ ଥିଲେ, ମୋର ବନ୍ଧୁ ଅଛନ୍ତି, ସେମାନଙ୍କ ବିଷୟରେ କିମ୍ବା କଂଗ୍ରେସ ବିଷୟରେ ମୁଁ କିଛି କହିବା ଉଚିତ ମନେ କରିବି ନାହିଁ। ମୁଁ ଭାବୁଛି କଟକ ସହରରେ ତ ମୁଁ ବିଧାୟକ ନାହିଁ, ବିଧାୟିକା ଅଛନ୍ତି ସୋଫିଆ ଫିରଦୋଷ, ସେ ତାର ନିଷ୍ପତ୍ତି ନେବେ। ଦେଖନ୍ତୁ ମୁଁ ମୋ କାର୍ଯ୍ୟକ୍ରମ ମୁଁ କରିଛି, ମୁଁ ଯାହା ଉଚିତ ମନେ କଲି, ଯେହେତୁ ଆମେ 6 ଥର ପରାଜୟ ବରଣ କରିଥିଲେ ଏବଂ କଂଗ୍ରେସ ଦଳର ହାଇକମାଣ୍ଡ ଗୋଟେ ନିଷ୍ପତ୍ତି ନେଇଛନ୍ତି, ମୁଁ ତାକୁ ଗ୍ରହଣ କରୁଛି ଏବଂ ପରବର୍ତ୍ତୀ ଅବସ୍ଥାରେ ନିଶ୍ଚିତ ରୂପେ ମୁଁ ଆପଣଙ୍କୁ ପରବର୍ତ୍ତୀ କାର୍ଯ୍ୟପନ୍ଥା ଦେଖନ୍ତୁ ଯେଉଁମାନେ ସତ୍ୟ ପଥରେ ଚାଲନ୍ତି ସେ ଘଟଣା ବହୁଳ ହେଇଯାନ୍ତି। ଆପଣ ଯଦି ଇତିହାସ ଖୋଲି ଦେଖିବେ ତାହେଲେ ଯେଉଁମାନେ ସତ୍ୟ ପଥରେ ଚାଲିଛନ୍ତି ତାଙ୍କୁ ବହୁତ କଷ୍ଟ ସହିକି ଆଗକୁ ଯିବାକୁ ପଡ଼ିଛି ଏବଂ ତାଙ୍କ ବଳିଦାନରେ ପରବର୍ତ୍ତୀ ଅବସ୍ଥାରେ ସୁଫଳ ମିଳିଛି ସାରା ଭାରତବର୍ଷକୁ। ତେଣୁ ମୁଁ ସେଥିରେ କୌଣସି ମତରେ ଚିନ୍ତାଗ୍ରସ୍ତ ନୁହଁ କିମ୍ବା ମୋର ଯେଉଁ ଷ୍ଟାଇଲ ଅଫ୍ ଫଙ୍କସନିଂ ଅଛି ସେଥିରୁ ତ୍ରୁଟି ବିଚ୍ୟୁତି କରିବି ନାହିଁ। ଆପଣଙ୍କୁ ଲାଗୁଛି ଆପଣଙ୍କ ପରେ ଗୋଟେ ନୂଆ ଟ୍ରେଣ୍ଡ ଆରମ୍ଭ ହେଲା, ଅସନ୍ତୁଷ୍ଟ ଅଛନ୍ତି ଏବଂ ଆପଣଙ୍କୁ ଅନୁସରଣ କରିବେ? ମୁଁ ସେ କଂଗ୍ରେସ ରୁ ବହିଷ୍କୃତ ହେଲା ପରେ ଦଳ ବିଷୟରେ କିଛି କହିବା ଉଚିତ ମନେ କରିବି। ମୁଁ ସେ ବିଷୟରେ ମଧ୍ୟ ଆଉ କହିବାକୁ ଉଚିତ ମନେ କରୁନାହିଁ। ଯେତେବେଳେ ମୁଁ ଦଳ ଭିତରେ ଥିଲି ମୁଁ ଦଳ ବିଷୟରେ କହୁଥିଲି, ଦଳରୁ ବହିଷ୍କୃତ ହେଲା ପରେ ଦଳ ବିଷୟରେ କହିବା ମୋର କୌଣସି ଅଧିକାର ନାହିଁ। ଦିନ 8 ଦିନ ୟା ଭିତରେ ବିତିଗଲା, ଗୋଟେ କି ସମୟ ଦିଅନ୍ତୁ ମୋତେ ଚିନ୍ତା କରିବା ପାଇଁ। କିନ୍ତୁ ରାଜନୀତି କରିବେ ନିଶ୍ଚିତ ରୂପେ ଲୋକଙ୍କ ସେବାରେ ନିଜକୁ ନିୟୋଜିତ କରିଛି, ଉତ୍ସର୍ଗିତ କରିଛି। ଶେଷ ନିଶ୍ୱାସ ପର୍ଯ୍ୟନ୍ତ କଟକ ସହରବାସୀଙ୍କର ଓଡ଼ିଶାର ସେବାକୁ ନିଜକୁ ନିୟୋଜିତ କରିବି। ମୁଁ ଆଲୋଚନା କରିବି କ'ଣ ମତାମତ ଆସିବ, ପୁଣି ଆପଣଙ୍କୁ ଜଣେଇବି। ବିନା ଆପଣଙ୍କୁ ଜଣେଇକି ମୁଁ କ'ଣ କର୍ପୋରେସନ ଇଲେକ୍ସନ ଅଛି, ଆପଣଙ୍କର କେମିତି ଦଳ ନିର୍ବାଚନରେ ଆପଣ କଂଗ୍ରେସର କର୍ପୋରେଟର ମାନେ ଅଛନ୍ତି ଯେ ଆଶାୟୀ ପ୍ରାର୍ଥୀ ଅଛି, କାହା ସାଙ୍ଗେ କିଛି ଆଲୋଚନା କରିନାହିଁ, କରିବି ତାପରେ କଥା ହେବି।